အစ္စလာမုအလ်လိုက်ကုမ် သာလီစွပါ။ ချိုင်းမျိုးသီး နေကောင်းပါလား။ ကျွန်တော်လည်း နေကောင်းပါတယ်။ ကျွန်တော်က ရိုဟင်ဂျာလူမျိုး အစ္စလာမ်ဘာသာဝင် တစ်ယောက် ဖြစ်ပါတယ်။ ကျေးဇူး ကုလားနား ဗမာ ရဟန်း တူရေ၊ ဗမာမှာလည်း ကျေးဇူးတရား မရှိ၊ ကုလားမှာလည်း ကျေးဇူးတရား မရှိ။ အေး ဆရာရောမှာ ရှိစွာမလား ကျေးဇူးတရား။ အရာလူမျိုးမှာ မရှိ။ ရခိုင်လူမျိုး တစ်မျိုးတည်းမှာ ရှိစွာ ကျေးဇူးတရား။ အရာလူမျိုးမှာ မရှိ။ ဗမာမှာလည်း မရှိ၊ ကချင်မှာလည်း မရှိ၊ ရှမ်းမှာလည်း မရှိ။ အရာ ကျွန်တော်ရို့ ရိုဟင်ဂျာလူမျိုးမှာလည်း ကျေးဇူးတရား မရှိ။ ရခိုင် တစ်မျိုးတည်းမှာ ရှိစွာ ကျေးဇူးတရား။ ဘာသာရေး ဆရာလား အရာ နိုင်ငံရေးသမားလား မသိက။ ဘာသာရေး စကား ပြောလိုက်ပါလား။ အရာ ဆွေးနွေးစရာ မရှိပါလား။ ပြောစရာ မရှိ။ ပြောစရာ မရှိကေ ရပ်ပိုင်တာ။ ကျွန်တော် ရခိုင်လူမျိုးကို စော်ကားစွာ မဟုတ်ပါနန့်။ ဆရာတော် ပြောစွာတိ မခံနိုင်လို့ ပြောနီစွာပါနန့်။ ဆရာရောက ဘာသာရေး ဆရာ မဟုတ်ပါလား။ ဘာသာရေး ဆရာ ဆိုကေ ဘာသာရေး အလိုက် ပြောလိုက်ပါလား။ အခြားလူမျိုးတိ ဇာဇာ လုပ်လေ၊ အခြားလူမျိုးတိ ဇာဇာ စားလေ၊ အေချင့်ပဲ ပြောစရာ ရှိစွာပါလား။ ဘာသာရေး ဆရာ ဆိုကေ ဘာသာရေး အလိုက် ပြောလိုက်ပါလား။ ဇာဖြစ်လို့ မသိက။ ခွဲခြားမှု၊ စော်ကားမှု၊ လိမ်လည်မှု၊ အေချင့် ဇာဖြစ်လို့ လူမျိုးကို ပြောနီစွာပါလဲ။ ကျွန်တော်ရို့လည်း မြန်မာနိုင်ငံမှာ မွေးခစွာ။ အရာ ဆရာရောလည်း မြန်မာနိုင်ငံမှာ မွေးခစွာ။ ကျွန်တော်ရို့ တစ်နေရာမှာ တစ်ဒေသမှာ မွေးခစွာ။ ပြည်ပမှာ ပြည်သားတိ အားလုံး ဇာပိုင် စုပေါင်းလို့ နေနိုင်ဖို့လဲ အေချင့် တစ်ခုချေ စဉ်းစားကြည့်ပါလား။ အေချင့်ပဲ ပြေးလိုက်ပါလား အကြည့်။ ဆရာရော ဘာသာရေး ထဲမှာ အေချင့် မရှိပါလား။ အခြားလူမျိုးကို စော်ကားကေ မကောင်းစွာ။ စိတ်ထဲမှာ လိမ်လည်မှု ထားကေ မကောင်းစွာ အေချင့် မသိပါလား ဆရာတော်။ သိကေ လူမျိုးကို ပြောပြပါလား။ တစ်ခုချေ စဉ်းစားကြည့်ပါလား။ အဂု နိုင်ငံရေး အခြေအနေ ဇာကနိ ဇာမှာ ရောက်လာလဲ။ အဂု ပြည်ပမှာ အသူရို့ ဒုက္ခမှာလဲ။ ပြည်ပမှာ အဂု ရခိုင်လူမျိုးနန့် ကျွန်တော်ရို့ ရိုဟင်ဂျာလူမျိုးနန့် ဒုက္ခမှာ။ ဇာဖြစ်လို့ သိပါလား။ ကျွန်တော်ရို့ စုပေါင်းလို့ နေဖို့ မထက် ရခိုင်လူမျိုး ဆိုကေ ရိုဟင်ဂျာလူမျိုးကို စော်ကားရေ။ အရာ ရိုဟင်ဂျာလူမျိုး ဆိုကေ ရခိုင်လူမျိုးကို စော်ကားရေ။ ကျွန်တော် မောင်က မမောင် ခါက မခါ ရိုဟင်ဂျာလူမျိုး တစ်ယောက် ရခိုင်လူမျိုးကို စော်ကားစွာ အေချင့် လုံးဝ မမြင်ခ။ အရာ မကြားခ။ တစ်ခါလေ။ အေကေ ဆရာရောမှာလား လိမ်လည်မှု၊ စော်ကားမှု၊ ခွဲခြားမှု အေချင့်။ ဇာဖြစ်လို့ ပြဿနာတိ ဖန်တီးနီစွာလဲ ဆရာတော်။ ကျွန်တော်ရို့လည်း လူသားရာ။ ဗမာဆို ဇာလူမျိုးမဆို ကျွန်တော်ရို့ အားလုံး တစ်ပြည်မှာ မွေးခစွာ၊ တစ်နိုင်ငံမှာ မွေးခစွာ။ ကျွန်တော်ရို့မှာ မောင်နှမပိုင် နေရဖို့။ အေကေမှ ဒုက္ခ ရောက်ဖို့ မဟုတ်စွာ ငါရို့ပေါ်မှာ။ အဂု ကြည့်လိုက်ပါလား။ ရခိုင်လူမျိုးလည်း ဒုက္ခမှာ၊ ရိုဟင်ဂျာလူမျိုးလည်း ဒုက္ခမှာ ပြည်ပမှာ။ ဇာဖြစ်လို့ သိပါလား။ ကျွန်တော်ရို့မှာလည်း ကိုယ်ချင်းစာစိတ် မရှိလို့၊ မတရားမှု များလို့။ အဂုက ပြဿနာတိ ဆရာရော ဖန်တီးနီရေ။ ဒုက္ခ ရောက်နီစွာ ပြည်ပမှာ ရှိစွာ ရန်သူရို့ ပေါ်မှာ။ ဆရာရောက အဂု AC ရုံမှာ နိုင်ငံခြားမှာ ဒုက္ခ ရောက်နီစွာ အားလုံး ပြည်ပမှာ ရှိစွာ လူမျိုးတိ ဇာလူမျိုးမဆို အားလုံး ဒုက္ခမှာ။ အဂု ပြည်ပမှာ ရှိစွာ ရန်သူရို့။ ဇာဟန်မှာ ဇာကြောင့်မှာ ဇာဟန် ပြောရဖို့လဲ အေချင့် နားလည်ရဖို့။ ကျွန်တော်လည်း တိုက်စွာ မဟုတ်ပါနန့်။ ကျွန်တော် ဆရာတော်ကို လည်း တိုက်စွာ မဟုတ်။ အရာ အခြား ရခိုင်လူမျိုးကို လည်း တိုက်စွာ မဟုတ်ပါနန့်။ အသူရို့ ဒုက္ခ ဖြစ်နီစွာလဲ ပြည်ပမှာ ရှိစွာ လူမျိုးကို။ အရာ အသူရို့ အတွက် ဒုက္ခ ရောက်နီစွာလဲ တစ်ခုချေ စဉ်းစားကြည့်လိုက်။ လုံးဝ အခြားလူမျိုးကို မစော်ကားကေ့၊ လုံးဝ အခြားလူမျိုး အတွက် လိမ်လည်မှု မထားကေ့။ ကျွန်တော် လေးစားရေ ရခိုင်လူမျိုးကို အားနာရေ။ အားနာလို့ မပြောချင်စွာ။ အရာ လိမ် အများကြီး ပြောစရာ ရှိပါရေ။ အားနာလို့ မပြောစွာပါနန့် ဆရာကို။ အားနာလို့ မပြောစွာပါ။ ကျွန်တော်မှာ ရခိုင်လူမျိုး အတွက် လိမ်လည်မှု ထားပြီးကေ အကျိုးမရှိ။ ကျွန်တော်ရို့က မောင်နှမပိုင်ရာ။ ကျွန်တော်ရို့ အားလုံး တစ်နိုင်ငံသား။ စော်ကားမှု ခွဲခြားမှု အေချင့် စိတ်ထဲက ဝေးပစ်လိုက်။ ရှိကေလည်း ခေါင်းထဲမှာ ရှိကေလည်း အရာ စိတ်ထဲမှာ ရှိကေလည်း တစ်ခုချေ ဝေးပစ်လိုက်။ လိမ်လည်မှု ခွဲခြားမှု ထားပြီးကေ နိုင်ငံ တိုးတက်ဖို့ မဟုတ်။ ကိုယ့်လူမျိုးလည်း တိုးတက်ဖို့ မဟုတ်။ တစ်ခုချေ စဉ်းစားကြည့်လိုက်ပါနန့်။ အေး သာလီစွပါ။